າຊອງມາໃຫ້ ອ້າຍອອຍຝາກມາໃຫ້ ອ້າຍອອຍຝາກມາໃຫ້ ຫຼາຍໆ ອ້າຍສາວຈອຍກັບອີວິວ ອີສາວຈອຍວິວ ນ້ອງວິວ ຄົນລະຊອງກັບນ້ອງວິວ ຂອບໃຈອ້າຍອອຍນະເລັວ ຂອບໃຈແມ່ ໃຈອອຍເດີ ດີມີແຮງ ໂຊກໝານເດີ ລວຍ ເຮັງໆ ປັງໆ ຊອງແລ້ວບັດ ເອື້ອຍລອຍກັບອ້າຍອອຍຝາກມາໃຫ້ ຝາກມາໃຫ້ປູ່ກັບຍ່າກັບອາດາວອນ ຄົນລະຊອງ ອັນນີ້ຂອງ ປູ່ຊອງໜຶ່ງ ນີ້ ເບິ່ງຊື່ ນີ້ ຂອງແມ່ ເຈົ້າໄປໃຫ້ລະ ຢູ່ດີມີແຮງເດີ ນະ ຢູ່ດີມີແຮງ ລວຍ ອວຍພອນ ລວຍ ຢູ່ດີມີແຮງ ໃຫ້ໝັ້ນຍືນ ເອົາ ບາດນີ້ ຂອງແມ່ ຂອງນາວອນ ເອົາໃຫ້ໂຊກໃຫ້ໝານເດີ ຜູ້ໃຫ້ກໍເດີ ເດີ ໃຫ້ລ່ຳໃຫ້ລວຍເດີ ໃຫ້ລ່ຳໃຫ້ລວຍຫັ້ນແຫຼະ ອ່າງເປົາ ໄດ້ກັນຄົນລະຊອງ ປູ່ຍ່າດາວອນ ເອົາ ຂອບຄຸນຫຼາຍໆ ທີ່ໃຫ້ອ່າງເປົາ ຂອບໃຈເດີອອຍລອຍ ໃຫ້ລ່ຳໃຫ້ລວຍ ໃຫ້ຮັ່ງໃຫ້ມີ ເຮັງໆ ບໍ່ ໃຫ້ເຮັງໆ ຂຶ້ນກວ່າເກົ່າ ມັນຕ້ອງເຮັງໆ ຄົນລະຊອງກັບ ລູກກໍໃຫ້ເປັນຄົນຮູ້ຜູ້ດີ ຄົນລະຊອງ ນີ້ບໍ່ນ້ອຍເດີ ໃຫ້ລາວໄປຊອງໜຶ່ງນະ ເອົາເບິດ ໂອ້ ໄດ້ອ່າງເປົາ ຂອບໃຈຫຼາຍໆ ທັງສອງຫັ້ນລະ ໃຫ້ລ່ຳໃຫ້ລວຍມື້ໜ້າ ຢູ່ດີມີແຮງ ໂຊກໝານ ຄ້າຂາຍ ຫາເງິນຫາຄຳກໍດີ ລົງໄປຊື້ປູນມາເພີ່ມອີກພີ່ນ້ອງ ປູນບໍ່ພໍ ມັນສາບໜາເດ້ທາງນອກ ເຈັດສອບ ສອບລະ 100 ປູນຂຽວນີ້ສອບລະ 100 ເຮົາລົງໄປເອົາເອງນະ ສອບລະ 100 ເຂົາເຈົ້າມາສົ່ງ 110 ຊ່າງເຂົາເຈົ້າບໍ່ວ່າງກໍເລີຍໄດ້ລົງໄປເອົາເອງ. ເລີ່ມເປັນຮູບເປັນຮ່າງແລ້ວພີ່ນ້ອງ ຊ່າງລາວຍ້າຍອອກມາສາບຂ້າງນອກບາດນີ້ ຂ້າງນອກນະມັນສາບໜາເດ້ ຕ້ອງເປືອງປູນເນາະ ເພາະວ່າມັນໜາແຮງ ເຂົາເຈົ້າສາບຂ້າງນອກ ຂ້າງໃນນະບໍ່ໄດ້ສາບໜາ ເພາະວ່າເຂົາເຈົ້າສາບຂ້າງໃນບໍ່ໄດ້ໜາ ຂ້າງນອກນີ້ໜາແຮງພີ່ນ້ອງ ໜາຫຼາຍເຕີບເນາະ. ນັ້ນແຫຼະ ເຮືອນຈັ່ງວ່າເຢັນສະບາຍນະພີ່ນ້ອງເນາະ ເຮືອນຫຼັງນີ້ນະບໍ່ເຄີຍ ຍາມຮ້ອນກໍບໍ່ໄດ້ຮ້ອນນຳໝູ່ເດ້ ແຕ່ບໍ່ທັນໄດ້ມ້າງອັນສອງຊັ້ນລົງ ນອນເຢັນສະບາຍແຕ່ລະມື້ນະ ຍາມເດືອນ 4 ເດືອນ 5 ນີ້ນອນບໍ່ໄດ້ຮ້ອນເດ້. ແຖມໃສ່ດິນຈີ່ນີ້ມັນໜາ ມັນແໜ້ນ ມັນດີ ແລ້ວກໍເຢັນພ້ອມເນາະ. ຖ້າແມ່ນວ່າມີເງິນເຮັດເຮືອນໃໝ່ກໍຢາກໃສ່ດິນຈີ່ນະພີ່ນ້ອງ ເຢັນສະບາຍ ຕ່າງກັນກັບດິນບລັອກແຮງ. ນັອດຫຍັງ? ແມ່ນໆ ແຕ່ຄົນເຮົານະ ເຂົາມັກມອງວ່າຕະປູມັນຖືກ ອ້າຍ ແລະຕະປູມັນຖືກລະຄິດວ່າມັນ ອັນ ສະບາຍເງິນ ທີ່ຈິງມັນໄດ້ຊື້ຫຼາຍເທື່ອ. ຄືເຮົານີ້ ເຮົາບໍ່ໄດ້ຄິດເລື່ອງເປືອງ ເຮົາກໍຊື້ນັອດເລີຍ ກໍໄດ້ຍິງຢູ່ 10 ເທື່ອ ນັອດມັນໃສ່ຕົວເກົ່າໄດ້ເດ້ ກໍສະບາຍພີ່ນ້ອງ. ຄັນເຮັດເຮືອນແລ້ວຫວັງປະຢັດງົບນະ ແຮງເບິດຫຼາຍ. ເຮັດຫຍັງຄືກັນພີ່ນ້ອງ ຄິດວ່າປະຢັດງົບນະ ແຮງແລ້ວ ແຮງບໍ່ ນັອດກໍຈັບແໜ້ນພ້ອມ ເບິດເງິນທີດຽວກໍຈົບເນາະ. ເຂົາເຈົ້າເວົ້າຫັ້ນແຫຼະ ເຮັດຫຍັງກໍເຮັດໃຫ້ມັນດີໄປເລີຍ. ເຫັນເຂົາເຈົ້າເຮັດເຮືອນຫຼາຍເທື່ອແລ້ວ ເຂົາເຈົ້າເພື່ອຊິອັນນີ້ກໍຕອກຍາກ ເພື່ອຊິແລ້ວ ອັນນີ້ຍິງນັອດໃສ່ຈຶດແລ້ວ ສະດວກສະບາຍໄວພ້ອມ. ແມ່ນ. ບາງຄົນວ່າໃສ່ນັອດ ໄປໃສ່ອັນນັອດມັນເປືອງ ເພາະມັນແພງ ເພາະວ່ານາ ກໍແລ້ວແຕ່ເຈົ້າຂອງເຮືອນເອົາ ສະດວກແບບໃດ ແຕ່ເຮົາຊື້ນັອດໃສ່ນີ້ສະບາຍ ສ້າງກໍມ້າງງ່າຍພ້ອມ ເຮັດໄວພ້ອມ. ເບິ່ງສອງເຖົ້າເພິ່ນພີ່ນ້ອງ ສ່ອງມັນກ່ອນເຮັດຫຍັງ. ໂອ້ ພໍ່ເຖົ້າຄຳບອນເອີຍ ເຮັດຫຍັງເດ້? ບໍ່ແມ່ນລີ້ຫອມແກ້ມກັນບໍ່ນັ້ນ? ຄືເຫັນແຕ່ຫົວ. ວ່າຢອກແມ່ເຖົ້າພີ່ນ້ອງ. ຕອນນີ້ບອຍຍັງຢູ່ຕູບເນາະ ໃຫ້ຊ່າງມາຍ້າຍສາຍໄຟໃຫ້ພີ່ນ້ອງ. ບອຍຂຶ້ນໄປຊື້ສາຍໄຟລົງມາເນາະ ຊື້ຢູ່ໃນເມືອງພີ່ນ້ອງ ບ້ານເຮົານະບໍ່ມີຂາຍເນາະ. ສາຍໃຫຍ່ສຸດເລີຍ ເບີ 35 ເນາະ. ປົກກະຕິບ້ານເຮົານະເຂົາໃສ່ມີແຕ່ 16 ເນາະ ນ້ອຍສຸດ ກັບເບີ 25 ແຕ່ວ່າບອຍເລືອກໃສ່ຕັ້ງແຕ່ມື້ເຂົ້າໄຟນະ ເບີ 35 ພີ່ນ້ອງ ໃຫຍ່ສຸດ ສ່ຳກັນເລີຍກັບໃນຫຼັກເສົາໄຟໃຫຍ່ຫັ້ນນະ. ບອຍແບບເຄີຍເຫັນບັນຫານະ ໃຜໃສ່ສາຍນ້ອຍແລ້ວກໍເຫິງໄປເຫິງໄປ ແລ້ວເຂົາໃຫ້ປ່ຽນເປັນສາຍກາງ ແຕ່ບອຍເລືອກໃຊ້ສາຍໃຫຍ່ສຸດເລີຍ ມັນຈັ່ງຕັດບັນຫາເລີຍ ບໍ່ມີແບບບັນຫາພາຍຫຼັງເນາະ. ເລືອກໃຊ້ຕົວດີຕົວໃຫຍ່ສຸດເລີຍ ຕັດບັນຫາເລື່ອງນີ້ໄປ ເພາະອະນາຄົດເຮົາບໍ່ຮູ້ເດ້ ບາງເທື່ອເຂົາໃຊ້ໄຟສີ່ສາຍ ຫຼືອີ່ຫຍັງ ເຂົາເພີ່ມໄຟອີ່ຫຍັງ ສາຍນ້ອຍມັນຕ້ອງໄດ້ຊື້ໃໝ່ ເປືອງເງິນພີ່ນ້ອງ ໃຫ້ເບິດເງິນຫຼາຍທີດຽວເນາະ ຄືຈົບເລີຍ. ສ່ວນຫຼາຍບອຍມັກແບບນີ້ພີ່ນ້ອງ. ຊິຍ້າຍໄອ້ກະດານໄຟມາໄວ້ພີ້ເນາະ ແລ້ວກະຊິເອົາຫຼອດໄຟມາຕິດໄວ້ເນາະ ໃຫ້ມັນຮຸ່ງຍາມກາງຄືນເນາະພີ່ນ້ອງ. ແລ້ວຊິຄ່ອຍຕົກແຕ່ງໄປທີລະໜ້ອຍ ແຕ່ວ່າດອກໄຟນີ້ເອົາດອກໄຟທຳມະດາກ່ອນ ເພາະວ່າມັນຕ້ອງໄປຊື້ຮ້ານທີ່ເຂົາເຈົ້າຂາຍຫຼອດໄຟແຕ່ງເນາະ ມັນຈັ່ງຊິມີ. ຮ້ານທຳມະດາມັນກໍມີແຕ່ຫຼອດໄຟແບບນີ້ພີ່ນ້ອງໃສ່. ບອຍວ່າຊິຊື້ຫຼອດໄຟແບບຄ້າຍໆບ້ານໂມເດີນ ຊິມາຕິດຊະນີ້ສອງດອກເທົ່ານັ້ນເນາະ. ແຕ່ວ່າຕອນນີ້ໃຫ້ມັນມີຮົ່ມມີໄຟຊະກ່ອນເນາະ ໃຫ້ຊ່າງເຂົາເຈົ້າມາຍ້າຍອັນກະດານໄຟໃຫ້ ຊ່ຳໆໄດ້ໃຊ້ໄຟເນາະ. ຂາຍກໍເຂົາເຈົ້າບໍ່ໄດ້ຂາຍເປັນແມັດພີ່ນ້ອງ ສາຍໄຟເຂົາເຈົ້າຂາຍເປັນມ້ວນຢ່າງດຽວ. ສາຍໄຟໃຫຍ່ ເບີ 35 ໃຫຍ່ສຸດເລີຍ. ແຕ່ກີ້ບໍ່ໄດ້ຕໍ່ສາຍມາຍາວພີ່ນ້ອງ ເພາະວ່າຊ່າງໄຟຟ້ານະ ເຂົາໄລ່ເອົາຂອງເຮົານະແມັດລະ 35 ບາດພຸ້ນ ກໍເລີຍວ່າຕໍ່ມາໄວ້ຊ່ຳນີ້ ແຕ່ກໍຊື້ມາໃສ່ເອງມັນຈັ່ງບໍ່ແພງ. ນີ້ຄືກະດານໄຟຂ້ອຍ ຍ້າຍໄປໄວ້ພຸ້ນເນາະ ມັນຈັ່ງບໍ່ຖືກແດດຖືກຝົນ. ຫຼັກນີ້ກໍຊິເອົາອອກ ເພາະວ່າຊິເຮັດເຮືອນໃສ່. ນີ້ກໍສາຍໄດພີ່ນ້ອງ. ນີ້ຕໍ່ກັນມາ ສາຍຕົວນີ້ກໍຄົງຊິໄດ້ມ້ວນເຂົ້າແລ້ວ ເພາະວ່າມັນຍາວເນາະ ເພາະມັນສາຍໄດເດ້ພີ່ນ້ອງ. ສາຍໃຫຍ່ມ້ວນຍາກບໍ່ເຖົ້າ? ແຂງເນາະ. ສ່ວນຫຼາຍບ້ານເຮົາກໍເຂົາເຈົ້າຍັງບໍ່ທັນມີໃຜໃຊ້ສາຍໃຫຍ່ປານນີ້ດອກພີ່ນ້ອງ. ເຂົາກໍໃຫ້ໃຊ້ເບີ 25 ຫຼາຍສຸດ ແຕ່ວ່າເຮົາຢາກໄດ້ໃຫຍ່ເອງ. ເຫັນຫຼາຍຫຼັງແລ້ວເຂົາເຈົ້າໃສ່ສາຍນ້ອຍ ແລ້ວເຂົາເຈົ້າໃຫ້ໃສ່ໃໝ່ເບິດ. ພໍແມ່ເຖົ້າມາລາບອຍກໍບອກໃຫ້ໃສ່ສາຍໃຫຍ່ຄືກັນເລີຍ ສາຍໃຫຍ່ສຸດເລີຍ ມັນຈັ່ງບໍ່ຍາກພາຍຫຼັງເນາະ. ສອງເຖົ້າເພິ່ນກໍນອນຢູ່ຕູ້ເພິ່ນນະພີ່ນ້ອງ ແຕ່ລະມື້. ພີ່ນ້ອງເອີຍ ເບິ່ງນ້ຳເຕັມອ່າງເລີຍ. ບອຍວ່າຢາກປູຄອງໃສ່ໄກ່ກໍບໍ່ໄດ້ປູຊ້ຳພີ່ນ້ອງ ນ້ຳເຕັມບໍ່ ບໍ່ບົກເລີຍ. ໜ້າຊິເປັນທິດພຸ້ນລະຈັ່ງຊິບົກ ຂ້ອຍວ່າ. ຄັນຊິເປັ່ງນ້ຳລົງໄປເລີຍ ເພິ່ນນ້ຳຂຽວ ເຫັນບໍ່ພີ່ນ້ອງ? ນ້ຳໃໝ່ເນາະ ນ້ຳໃໝ່ ຝົນໃໝ່ນີ້ມັນຂຽວ ມັນຊິຂຽວເນົ່າໄປນີ້ລະພີ່ນ້ອງ. ຄັນເຮົາປ່ອຍປາກໍບໍ່ໄດ້ອີກນັ້ນເດ້ ເຮົາຈັ່ງໄດ້ຄຸມຜ້າຢາງຫັ້ນນະ ແບບເຮັດຄື FC ນະ ເປັ່ງລົງນ້ຳນະ. ແມ່ນພີ່ນ້ອງ ນ້ຳມັນຢູ່ ແຕ່ວ່າມັນຂຽວແບບນີ້ແຫຼະ. ຄັນເຮົາເປັ່ງນ້ຳແລກນີ້ ເຮົາຕ້ອງໄດ້ດູດນ້ຳອອກກ່ອນ ແລ້ວເປັ່ງນ້ຳໃໝ່ນະໄດ້ພີ່ນ້ອງເນາະ ປ່ອຍປາໄດ້ເລີຍເນາະ. ແຕ່ວ່າຕາຝັ່ງເຮົານີ້ມັນຊິເຈື່ອນເບິດ ນີ້ນ້ຳຂຶ້ນມານີ້ ມັນຊິຂຸຈົນມັນຊັນພຸ້ນນະ ມັນຈັ່ງຊິບໍ່ຫຼົ່ນລົງເນາະ. ຍາກພີ່ນ້ອງ ເຮັດຄອງ. ແຕ່ວ່າບໍ່ວ່າຊິປູແລ້ວ ແຕ່ວ່າຄານ້ຳເນາະ ເມຍຂ້ອຍລືມປິດໄດ ນ້ຳຖ້ວມເລີຍ. ຫາກະບົກລົງໜ້ອຍໜຶ່ງ ເຫັນບໍ່ພີ່ນ້ອງ? ບອຍເຂົ້າມາສວນເນາະ ສາວລອຍເພິ່ນມາປູກອັນຕົ້ນໝາກຫຸ່ງ ກັບອີ່ແມ່ໄວ້ອ້ອມ ອາລິດມັກກິນ. ແມ່ນ ຂ້ອຍເຂົ້າມາເບິ່ງຕູບ ພີ່ນ້ອງ ມານັ່ງຫຼິ້ນຢູ່ນີ້ແຫຼະ. ມື້ໃດມື້ເມື່ອຍກໍມານັ່ງຢູ່ນີ້ເນາະ. ບອຍບໍ່ໄດ້ເຮັດ ບໍ່ໄດ້ຕັ້ງຊື່ຕູບພັກໃຈ ພີ່ນ້ອງ ປ່ຽນຊື່ໃໝ່ແລ້ວ ເຮັດເປັນຊື່ຕູບວ່າຕູບສຸກໃຈເນາະ. ມາຢູ່ນີ້ຕ້ອງມ່ວນ ຕ້ອງຊື່ນ ຕ້ອງສຸກໃຈ. ຫຼັງໝູ່ມີໂຊກມີຊື່ ໝູ່ຜູ້ຕັ້ງແຕ່ເຫິງຍັງບໍ່ໄດ້ຕັ້ງຊື່ຢູ່. ຊື່ອີຫຍັງຕູບເຈົ້ານັ້ນ? ຕູບສາວອັນເບຍກອດດອກ ແມ່ມັບ ແມ່ມັບຢູ່. ໂອ້ຍ ເບິ່ງນີ້ນະ ນ້ຳມັນຢູ່ແບບບໍ່ຕ້ອງໃສ່ຜ້າຢາງມາຫາມັນ. ບໍ່ໄດ້ ບໍ່ໄດ້ ນ້ຳແຫຼະມັນເນົ່າ ເຫັນບໍ່? ເຮົາບໍ່ໃສ່ຜ້າຢາງນະ. ດິນມັນກະຂຽວເດ້ ດິນໃໝ່. ນ້ຳໃບຕອງ. ບໍ່ແມ່ນ ດິນມັນກະເຈື່ອນລົງ ມັນກະເປັນນ້ຳຂຽວ ນ້ຳຂີ້ຕົມຫັ້ນເດ້ ນ້ຳແດງຫັ້ນເດ້. ປາມັນກະປ່ອຍບໍ່ໄດ້ຄືເກົ່າ. ນັ້ນແຫຼະ ເຂົາຈັ່ງໃສ່ຜ້າຢາງ. ເຮົາຕ້ອງເປັນແບບວ່າ ສົມມຸດວ່າເຮົາເປັ່ງໃສ່ເຕັມແລ້ວ ເຮົາຈັ່ງດູດນ້ຳອອກ ເອົານ້ຳໃໝ່ພຸ້ນ ມັນຈັ່ງຊິໄດ້. ມັນບໍ່ແມ່ນງ່າຍເຮັດຄອງ ຄືນ້ຳໜອງ ຍັງວ່າປີທີສອງທີສາມເຂົາຈັ່ງປ່ອຍຈັ່ງຊີ້ ຄັນເຮົາຈົກໜອງຫັ້ນນະ ມັນຕ້ອງເປັນແບບນັ້ນ. ຂອງເຮົານີ້ຄືຊິເປັນທິດພຸ້ນລະ. ເປີດສວນມື້ອື່ນ ລູກປູແຕ່ເຊົ້າ. ໄດ້ ປູຊະ ຫຼືວ່າເຈົ້າຂີ້ຄ້ານປູຢູ່ລຸ່ມ ເຈົ້າກໍປູຢູ່ເດີ່ນນຳລະ ໄດ້ຫາໄມ້ຍາວໆ ປູຢູ່ເດີ່ນແລ້ວກໍເຂົ້າ. ອ້າວ ຄັນວ່າງຊິມາປູຊ່ອຍດອກ FC ເພິ່ນວ່າມາປູຊ່ອຍລາວແດ່ ປະລາວຄຽດມາຫຼາຍມື້ແລ້ວ ບໍ່ເຊື່ອຈົນຊິເມືອແລ້ວ ຍັງບໍ່ໄດ້ປູຢູ່. ປູແລ້ວມັນມີວິທີປູຢູ່ພີ່ນ້ອງ ແຕ່ວ່າຂອງແມ່ເຖົ້າມາລາກໍຊິຍາກຕົງໂຄ້ງນີ້ນະ ແຕ່ວ່າບໍ່ວ່າບໍ່ຍາກດອກ ຊາຂ້ອຍດອກວ່າ ເຮົາມົວແຕ່ຄິດ ເຮົາທີ່ມັນຊິບໍ່ໄດ້ ບໍ່ຍາກເລີຍ ສີ່ມ້ວນພຸ້ນ ໄປຄິດມາກນະ ຍັງບໍ່ທັນໄດ້ປູຊ້ຳ ຄິດໄປແລ້ວຢ້ານບໍ່ໄດ້. ອູ້ ຕົວໃຫຍ່ນີ້. ນີ້ແຫຼະພີ່ນ້ອງ ແຕ່ລະມື້ກໍພາກັນມາຢູ່ນີ້ລະເນາະ ບໍ່ວ່າກໍໜີລູກໜີເມຍມານັ່ງຫຼິ້ນຢູ່ພີ້ ມານັ່ງເບິ່ງສວນ ແລ້ວກໍຫາແນວເຮັດເນາະ. ສ່ວນເສົາເຮືອນນະກໍແລ້ວແລ້ວພີ່ນ້ອງ ບອຍສັ່ງມາແລ້ວ ແຕ່ວ່າຍັງຫາມື້ຢູ່ ມື້ດີຫັ້ນນະ ຊິມາຕັ້ງເສົາເທຄານ ຈ້າງເຂົາເຈົ້າແບບເຂົາມາສົ່ງເສົາປຸບນະ ໃຫ້ເຂົາຍໍໃຫ້ເລີຍເດ້. ໄດ້ແລ້ວເສົານະ ແລ້ວເດ້ ເຂົາເຮັດໃຫ້ແລ້ວແລ້ວ ເຂົາຖ້າເຮົາແຕ່ຫາມື້ດີມື້ງາມ. ເສົານະ ເຈົ້າຕ້ອງສັ່ງເຂົາເຮັດບໍ່? ເອົາ ກະສັ່ງເຂົາເຮັດ ແຕ່ວ່າເຂົາບໍ່ໄດ້ມີຂາຍໃຫ້ເລີຍໃດ໋ ແມ່ໃຫຍ່. ແມ່ນບໍ່? ເພາະວ່າເສົານີ້ແຕ່ລະຄົນຊື້ນີ້ ເຂົາຊິເອົາສູງເທົ່ານັ້ນເທົ່ານີ້ ມັນແຕ່ລະຄົນມັນບໍ່ສ່ຳກັນ ໃຜມັກຈັກແມັດຈັກແມັດຫັ້ນນະ. ອໍ ເສົາເຮືອນມັນຕ້ອງໄດ້ສັ່ງ ບາງຄົນກໍມັກຈັກແມັດຈັກແມັດຫັ້ນນະ. ຈັກເຫິງບໍ່ເຂົາແລ້ວ? ປະມານທິດ ປະມານນີ້ ປະມານທິດ. ມື້ນີ້ວັນທີເທົ່າໃດ? ນີ້ວັນທີ 20. ສະຫຼຸບຊິຕັ້ງໃນໃສເຮືອນ ໄອ້ນີ້ ບ່ອນນີ້ບໍ່? ອາທິດໜຶ່ງເນາະ ອາທິດໜຶ່ງເຂົາແລ້ວບໍ່? ປະມານນັ້ນ ປະມານທິດໜຶ່ງ ແຕ່ວ່າປະມານທິດໜຶ່ງ ແລ້ວເຮົາມາ ເຮົາມາຕັ້ງໄວ້ຈັກໜ່ອຍ ເຮົາຈັ່ງເຮັດເຮືອນໃຫ້ມັນແຂງຈັກໜ່ອຍ ອີ່ຫຍັງປະມານນັ້ນ ບໍ່ແມ່ນມາຕັ້ງແລ້ວເຮັດເລີຍເດ້. ນີ້ແຫຼະພີ່ນ້ອງ ໂຄງການໃຜໂຄງການມັນເນາະ. ແມ່ເຖົ້າມາລາເພິ່ນກໍໄດ້ເສົາແລ້ວເພິ່ນວ່າ ເຮືອນຂ້ອຍກະ ເສົາ ຈັກວ່າຂ້ອຍ ສ່ວນຂ້ອຍນີ້ກໍໄດ້ລະເສົາພີ່ນ້ອງ ແຕ່ວ່າບໍ່ຮູ້ວ່າເຮືອນຊິເປັນແນວໃດເນາະ. ຈັກວ່າໄດ້ແຕ່ເສົາຕັ້ງໂຄໂລຢູ່ຈັກ ງົບເບິດບໍ? ຕູບຂ້ອຍກໍຍັງຊິສັ່ງອັນຜ້າກັນແດດ ກັນຝົນ ກັນຝົນສາດນີ້ຍັງຢູ່ພີ່ນ້ອງເນາະ. ຫຼາຍຄົນຫ່ວງວ່າຢ້ານຝົນສາດ ຝົນສາດແນ່ນອນ. ແມ່ນພີ່ນ້ອງ ສາດ ແຕ່ວ່າເຮົາຕ້ອງຊື້ກັນສາດມາແລ້ວກໍແລ້ວເນາະ. ເປັນໄປບໍ່ໄດ້ຕູບຊິບໍ່ມີກັນສາດ ເພາະວ່າເຮົາເຮັດຕູບສູງເດ້. ອັນນີ້ມັນສູງເຕີບ ຖ້າມັນຕ່ຳລົງມາມັນກໍຊິບໍ່ປານໃດ. ສັ່ງບ້ານນ້ອງທົ່ງບໍ່? ແມ່ນ ນ້ອງທົ່ງ ແມັດລະ 300 ບາດ ແຖມເຂົາຍໍໃຫ້ພ້ອມເດ້. ເຂົາຍໍມາຕັ້ງຈຶກໃຫ້ເດ້ ເຂົາໃສ່ລົດເຂົາຍໍໃຫ້ ຍໍຕັ້ງເສົາຕັ້ງເສົາ. ອັນຫຼຸມນີ້ເຮົາເຮັດເອງບໍ່? ຫຼຸມມັນກໍ ເຮົາກໍໄດ້ມື້ ເຮົາກໍເຄິງໂລດແຫຼະ ເຄິງເອງ ຂຸດເອງ. ຈ້າງເຂົາຂຸດ. ເຮົາກໍບໍ່ເຂົ້າໃຈຄືກັນ ພໍ່ເຖົ້າເລີນວ່າ ເວົ້າກັບລາວວ່າຄືບໍ່ຂຸດຂຸມໄວ້ ເຄິງໄວ້ ລາວວ່າໄດ້ມື້ພຸ້ນລະຈັ່ງເຄິງ ລາວວ່າແນວນີ້. ສົງໄສແບບວ່າໃຫ້ເຮົາໄດ້ມື້ດີພຸ້ນມັ້ງ ລາວຊິເຄິງມື້ມັ້ງ ສົງໄສ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວຖ້າເບິ່ງໂຄງການຕໍ່ໄປເນາະ. ຊ່ວງນີ້ກໍຕູບບອຍແລ້ວແຫຼະ ຍັງເຫຼືອແຕ່ເຮືອນໃນບ້ານ ເຮືອນໃນບ້ານນະກໍຍັງຫຼາຍມື້ຢູ່ເນາະ. ກໍເລີຍໄດ້ແລ່ນໜ້າແລ່ນຫຼັງຢູ່ເນາະ ໄຄແຕ່ຕູບເຮົາແລ້ວແຫຼະ. ສ່ວນຕໍ່ເຕີມຕໍ່ໄປກໍຊິຊື້ຫຼອດໄຟມາ ແລ້ວກໍຢາກໄດ້ຫຼອດໄຟມາຕິດນີ້ ສອງເສົານີ້ເນາະ. ຍັງຊິຫາແນວຕົກແຕ່ງອີກຢ່າງອື່ນຢູ່ພີ່ນ້ອງ ຍັງໂລ່ງຢູ່ເນາະ. ໄປແລ້ວ ສະບາຍດີ. ຄັນວ່າງຊິມາຊ່ອຍພໍ່ໃຫຍ່ຄຳບອນຕໍ່ຝາຢາງຢູ່ພີ່ນ້ອງ. ຝາກຕໍ່ແລ້ວຕໍ່ເດີ ຈັກໜ້ອຍວຽກແດ່ເບາະ.